Hello guys, good morning. ଏପଟେ ଏତେ ଥଣ୍ଡା ଯେ ପଡ଼ିଛି, ଥଣ୍ଡାରେ ପୁରା ବାମ୍ପ ବାହାରିଗଲାଣି। ମତେ ଲାଗୁଛି ଥଣ୍ଡାରେ ମୁଁ କଟିଯିମି, ବୁଢ଼ା ବୁଢ଼ୀ ମାନେ କି ଆଗେ ମୁଁ କଟିଯିମି ଏଠି। ଏତେ ପର୍ଯ୍ୟନ୍ତ ବିଛଣା ଚଢ଼ା ହେଇନି, ଯାଇଥିଲି ବାହାରକୁ, ଏତେ ଥଣ୍ଡା ଲାଗିଲା ପୁଣି ଆସିକି ବିଛଣା। ଥଣ୍ଡା ଏତେ ଲାଗୁଛୁ କିନ୍ତୁ ଗୋଟେ ଛୁଆକୁ ଶୋଇବାର ନାହିଁ, ବାହାରକୁ ଯିବାର ଅଛି। ଦେଖଉଛି ଜଣ କିସ କିସିକି କିଆଡ଼େ ନା ବାହାରେ ଥଣ୍ଡା ମାମା, ବାହାରେ ଥଣ୍ଡା, ଯିବାନି, ଥଣ୍ଡା ଯିବାନି କିସ ନା ଯିବାନି ନା। ଏପଟେ ଲୋକକୁ ଥଣ୍ଡା ନାହିଁ, ତାଙ୍କର ବାହାରି ସାରିଲେଣି। ମା ଥଣ୍ଡା ଲାଗୁଛୁ ନା ଗରମ? ହଉ ସକାଳୁ ପାଣିରେ ପଡ଼ିକି ଆସିଲେନି। ଚାଲନ୍ତୁ ଦେଖି ଦେଉଛୁ ଆପଣମାନଙ୍କୁ ବାହାରେ କିଭଳିଆ ଦୃଶ୍ୟଟା ଦେଖେଇ ଦେଉଛୁ। ମାମା ଥା ସେଇଠି, ସେ ଥାଉ ସେଇଠି, ଥଣ୍ଡା ଲାଗୁଛି ଏତେ ଦୃଶ୍ୟ। ସକାଳୁ ସକାଳୁ ଲୁଗା କାଚିକି ମେଞ୍ଚେ ଶୁଖାଇ ସାରିଲେଣି। ମୋ ତଣ୍ଟିର ବେଣ୍ଡ ବାଜି ଯାଇଛି ଥଣ୍ଡା। ଏଇଟା ସୂର୍ଯ୍ୟ ଦେବତାଙ୍କୁ ଦେଖା ମିଳିଲାଣି। ଖରା ସିନା ଆସିଲାଣି ଟିକେ ଟିକେ, ଥଣ୍ଡା ଏତେ ଜୋରସେ ଲାଗୁଛୁ, ପବନ ଦଉଛୁ, ସାଉଁ ସାଉଁ ପବନ। ମା ଉଠିକି ରେଡି ହେଇସାରିଲାଣି। ହେଇ କି ବାବାଇ ବାବାଇ କଣ লিপস্টিকটা ଇଏ ଆଈର କ ଦେଖା ଯାଉଛନ୍ତି, ଇଏ ଆଈର କ ଦେଖାଯାଉଛି, କେହି କହିବେ ଇଏ ଆଈ ବୋଲି। କେରକୁ ଦେଖା ଯାଉଛୁ କହିବେ ସମସ୍ତେ, ମୁଁ କେରକୁ କହିବି ଆଈକି ଧରିକି ବାଡ଼ିରେ ଟିକେ ବଡ଼ ମା ମୂଳା ଶାଗ ତୋଳିକି ଆଣିଲୁ ନା? ତୋଳିକି ଆଣିଲୁ ନା? ବ୍ଲଗ ଚାଲିଛି। ମନ୍ଦାର ଫୁଲଟା ଏତେ ସୁନ୍ଦର ହେଇଛି। ବାପା ପୁରା ପ୍ରପର ଚାଷୀ ହେଇଛନ୍ତି। ଗେଣ୍ଡୁ ଗଛ କେତେ ଲଗେଇଛନ୍ତି, ଏପଟେ ବି ସେ ଲଗେଇଛନ୍ତି, ଜିନିଆ ସବୁ ଲଗେଇଛନ୍ତି।
बाड़ी पटर गोटे लगे गेंडु गछ सेगुड़ा बहुत बड़ बड़ है। हलदिया आ कली केते देखी वीडियो रे देखी पटे उल्लकोबी आसला तो ठंडा बहुत पकई आडे खरा आसु समस्त को ठंडा लगुच ये छुआटा को ठंडा लगुन केमती हो जक्सन उठिबा माने से बाहर को आसबा और रहिबनी घर एटी बसिबा खरा रे बदमाशी स्टार्ट हो गला तार पवन भी दौर एत जोरे बाहर को आने भी डर लगुच छोट छुआ यदि ठंडा हो ना बहुत प्रॉब्लम घर भीतर रही माने कांदिकी घर को उठेब पके हो देखा आ समय पर 2,000 years later. माँ आसिकी सकाळु सकाळु पियाजी छाणिलाणी पियाजी ना पियाजी एटा कोबी पकुड़ी गोळेकी रखिचे किस होची आई नातुणींकर चलती किस ओ कोबी पकुड़ी आ पियाजी सकाळु सकाळु शीत को कोबी पकुड़ी पियाजी मुढ़ी शनिवार अच्छी बापा छुट्टी अच्छी ऑफिस तो भात खाइला को लेट से कोबी पकुड़ी पियाजी मुढ़ी टिके बाड़े दबा शीतुआ पाग को तो सकाळु सकाळु खरारे बसिकी मुढ़ी पकोड़ी खाइबार मजा मु तो एबे नेबी आपण माने भी नियंतु बने की खांतु आउ देखा गोटे नेक्स्ट ब्लॉग रे टाटा।